เป็นคำถามของวัยรุ่นนะคะแม่พระ ที่เขาถามว่าทำไมต้องมาปฏิบัติที่สถานธรรม ปฏิบัติที่บ้านได้ไหมนะคะ ຄຳຕອບມີເຈັດຂໍ້. ຂໍ້ທີໜຶ່ງ ປະຕິບັດຢູ່ບ້ານກໍໄດ້ ຄັນຮູ້ຄັນເຂົ້າໃຈ. ສອງ ຄັນທຳຖືກ ມັນກໍຖືກ ຖືກຫຼັກຖືກທາງ ຖືກກອບຖືກກົດ ມັນກໍເດີນອອກໄປໄດ້. ສາມ ຄັນປະຕິບັດບໍ່ຖືກ ມີບັນຫາ ຄາໃຈເປັນເລື່ອງໃໝ່ ເປັນເລື່ອງໃຫຍ່ ຊິຖືກລິດພິດສົງອຳນາດຄອບງຳ. ສີ່ ຄັນປະຕິບັດແບບຍຶດໝັ້ນຖືໝັ້ນ ຮອດເຖົ້າຈົນຮອດຕາຍ ກໍສ່ຳເກົ່າຫັ້ນລະ. ຫ້າ ຄັນຍັງບໍ່ເຂົ້າໃຈເລື່ອງປ່ອຍວາງ ກໍຢູ່ໃນທາງຕັນຄືເກົ່າ. ຫົກ ຄັນເຂົ້າມາຝຶກມາປະຕິບັດຢູ່ສະຖານທຳ ກໍມີຜູ້ແນະນຳຄຳສອນ ມີຜູ້ຊີ້ທາງອອກບອກທາງຖືກ ໃຫ້ເຫັນທາງ ໃຫ້ເດີນທາງຖືກ ມັນກໍອອກໄດ້. ເຈັດ ການໄດ້ຍິນໄດ້ຟັງນີ້ສຳຄັນ. ໄດ້ຍິນໄດ້ຟັງ ໄດ້ພິນິດພິຈາລະນາ ສາມາດເຂົ້າໃຈເຂົ້າເຖິງ ແກ້ໄຂບັນຫາໄດ້. ສິ່ງຄ້າງຄາຈະໝົດໄປ, ລິດພິດສົງອຳນາດກໍຈະໝົດໄປ. ສິ່ງທີ່ເຄີຍຍຶດເຄີຍຕິດເຄີຍຖື, ສິ່ງທີ່ເຄີຍຫຼອກເຄີຍລວງ, ຂອງຫຼອກຂອງລວງທັງຫຼາຍ ກໍຊິກວາດລ້າງອອກ, ຊິບໍ່ໃຫ້ຄ້າງຄາໃນຊີວິດ. ພິດໄພທັງຫຼາຍ, ລິດພິດສົງອຳນາດທັງຫຼາຍ ເຊັ່ນວ່າຂອງສູດເສດ, ກະຕຸດຄາຖາອາຄົມຕ່າງໆ, ສະຖານທຳພາກວາດລ້າງອອກ, ພາສຳນຶກສຳລະ, ພາເອົາອອກ, ບໍ່ເອົາ, ເອົາພາເຈົ້າຂອງຂຶ້ນມາຊ່ວຍເຈົ້າຂອງ, ເຂົ້າເຖິງເຈົ້າຂອງ, ເຂົ້າເຖິງທຳມະຊາດເຈົ້າຂອງ, ເຈົ້າຂອງກໍໄດ້ເພິ່ງໄດ້ອາໄສເຈົ້າຂອງຕະຫຼອດໄປ ຈົນຮອດມື້ໃຈຂາດ. ຈົບຄຳຕອບ.